ܪܡܬܐ ܐܫܘܪܝܬܐ ܬܒܝܠܝܬܐ، ܚܕܡܬܘܟܘܢ ܒܪܝܟܐ ܡܢܕܪܫ ܐܝܩܪܐ ܓܘܪܐ ܝܠܗ ܕܡܩܪܒܢ ܕܐܗܐ ܚܘܪܙܐ ܒܬ ܥܠܡ ܣܝܕܢܝ ܐܘܣܬܪܠܝܐ. ܒܐܗܐ ܚܘܪܙܐ ܒܢܡܬܝ، ܐܚܪܢܐ ܠܐ ܗܡܙܡ ܡܢܘܟܘܢ ܒܘܬ ܐܝܐ World Cup ܫܘܠܐ ܡܘ ܩܘܘܡܐ ܝܠܗ، ܓܢܘܟܘܢ ܒܚܙܝܐ ܝܬܘܢ. ܒܐܝܟܢܝܘܬܐ ܕܥܝܪܩ ܒܢܡܬܝ، ܐܦܢ ܐܝܬܠܗܘܢ ܚܘܟܡܐ ܕܝܗ ܐܝܢܐ ܠܐ ܫܠܠܐ، ܒܩܨܬܢ ܝܠܗ ܓܘ pipeline ܕܥܡܐ ܐܫܘܪܝܐ ܙܐ، ܒܓܕܕ ܗܠ ܡܓܒܘܪ ܝܠܗ ܒܢܡܬܝ ܓܪܓ ܫܠܡܐ ܠܕܐܗܐ ܡܢܕܝ. ܘܐܢܐ ܒܗܡܙܡ ܠܕܐܗܐ ܡܢܕܝ ܙܐ. ܒܝܕܥܝܐ ܝܬܘܢ ܩܕ ܚܘܟܡܐ، ܐܬܪ̈ܘܬܐ ܒܢܡܬܝ، ܝܢܐ ܚܘܟܡܐ، ܐܢܝ ܗܡܫܐ، ܝܥܢܝ، ܒܥܝ ܡܚܙܝ ܩܕ ܝܢܐ upper hand، ܙܠܡܝ. ܚܕ ܪܘܢܠܕ ܪܝܓܢ ܐܡܪ ܠܗ ܩܕ ܡܢܕܝ ܒܘܫ ܡܙܕܝܢܐ ܝܠܗ ܩܕ ܚܕ ܐܢܫܐ ܕܚܘܟܡܐ، member ܕܚܘܟܡܐ ܐܬܐ ܩܬܘܟ ܬܢܐ ܫܠܡܐ ܠܘܟ، ܕܐܟܝ ܡܨܢ ܗܝܪܢܘܟ. ܘܗܘ ܓܢܗ ܝܗܘܐ president، ܗܐ. ܐܝܬܠܗ ܪܒܐ ܐܢܐ ܗܡܙܡܝܬ̈ܐ ܚܝܠܢ̈ܐ ܪܘܢܠܕ ܪܝܓܢ، ܡܢܚܐ ܕܪܘܢܠܕ ܪܝܓܢ، ܪܫ ܥܡܐ ܕܐܡܪܝܟܐ. ܕܗܘ ܒܬܪ. ܐܝܓܗ ܒܝܕܥܝܐ ܝܠܗ ܐܢܐ ܚܘܟܡܐ ܒܢܡܬܝ، ܓܪܒܝ ܩܕ ܐܘܣܐ ܒܚܙܝܐ ܝܬܘܢ ܓܘ ܚܘܟܡܐ ܕܥܝܪܩ ܝܠܗ ܘܐܩܠܝܡ ܕܟܘܪܕ، ܕܫܚܬܢܣܬܢ، ܟܘܪܕܣܬܢ، ܡܪܢ ܗܡܫܐ ܚܕ ܓܗܐ ܟܐ ܡܘܕܝ ܒܚܕܟܡܐ ܚܠܛ̈ܐ، ܝܥܢܝ admit ܥܒܕܝ، confess ܥܒܕܝ، ܐܝܢܐ ܠܐ ܝܢܐ، ܐܝܓܗ ܕܡܛܝ ܠܚܕ ܚܠܛܐ ܒܘܫ ܓܘܪܐ ܩܕ ܝܠܗ ܐܣܝܪܐ ܒܚܝܘܬܐ ܕܥܡܐ ܐܫܘܪܝܐ، ܬܡܐ ܠܐ ܡܘܕܝ ܚܠܛ̈ܐ. ܩܨܬܐ ܠܐܟܐ ܡܢ ܗܕܟܐ ܚܘܟܡܐ ܩܕ ܒܝܕܥܝܐ ܝܢܐ ܫܪܪܐ ܡܘ ܝܠܗ، ܐܝܢܐ ܠܐ ܒܥܝ ܠܗ ܫܪܪܐ. ܐܡܪܐ ܐܗܐ ܝܠܗ reality، ܐܗܐ ܝܠܗ واقع، ܐܚܢܢ ܕܘܟ ܝܬܝܒܐ ܠܐܟܐ، ܘܐܚܢܢ ܒܚܟܡܚ، ܘܒܬ ܥܒܕܚ ܟܠ ܡܢܕܝ ܘܒܫܦܟܚ ܟܠ ܕܡܐ. ܐܬܘܪܝܐ ܠܐ ܗܘܐ ܠܗ ܐܬܪܐ. ܐܝܬܐ ܡܘ ܝܠܗ ܐܘܪܚܐ؟ ܐܝ ܚܕ ܓܗܐ ܗܘܝܢ ܗܡܙܘܡܐ ܓܘ ܛܘܟܝܘ، ܗܐ، ܓܘ ܗܡܙܡܬܝ ܐܡܪܝ، ܪܒܐ ܨܦܝܝ. ܠܐ ܡܨܚ ܫܚܠܦܚ ܠܗܘܢ. ܩܕ ܕܥܪܝ ܫܪܪܐ ܩܒܠܝ ܠܗ ܘadmit ܥܒܕܝ ܩܕ ܥܒܝܕܐ ܝܢܐ ܚܠܛܐ ܥܠ ܩܨܬܐ ܕܐܬܘܪ̈ܝܐ، ܘܒܙܠܡܐ ܙܠܝܡܐ ܝܢܐ ܐܠܢ، ܘܓܢܝܒܐ ܝܢܐ ܐܪܥܬܢ، ܫܪܪܐ ܡܘ ܝܠܗ؟ ܓܪܓ ܥܒܕܝܬܘܢ ܠܗܘܢ admit ܥܒܕܝ، ܡܘܕܝ ܒܚܠܛܐ ܘܕܥܪܝ ܡܚܠܛܐ، ܘܡܟܡܠܝ ܠܗܩܘܬܐ ܕܝܢ ܙܐ، ܘܓܪܫܝ ܕܡܕܢܐ ܚܠܛܐ، ܐܚܟܝ by force، ܒܚܝܠܐ، ܡܚܒܠܗܘܢ. ܐܡܪܐ yes, there's no other option. ܨܕܡ. ܐܢ ܠܐ ܒܚܝܠܐ ܒܬ ܡܨܝ ܫܩܠܝ ܗܘܐ ܠܗ؟ ܠܐ. ܐܕܝܐ ܚܘܟܡܐ ܕܥܝܪܩ، ܕܐܡܪܝܟܐ ܪܒܐ ܦܫܝܡܐ ܝܢܐ ܙܐ ܒܝܗ. ܩܘܪܕܝܐ، ܗܡ ܩܐ ܩܘܪܕܝܐ، ܗܡ ܩܐ ܕܐܢܝ ܐܚܪ̈ܢܐ. ܦܫܝܡܐ ܝܢܐ ܒܬܪܘܝܗܝ، ܠܐ ܝܢܐ ܪܙܝ. ܘܝܘܪܘܦܝܐ ܘܐܚܪ̈ܢܐ ܐܚܪ̈ܢܐ. ܕܐܟܝ ܡܨܝ ܫܚܠܦܝ ܠܗ؟ ܓܪܓ ܒܚܝܠܐ ܡܢܕܪܫ ܥܒܕܝ ܫܘܚܠܦܐ. ܝܥܢܝ ܡܝܩܝ ܠܗ ܐܘܪܚܐ ܕܩܘܪܕܝܐ ܚܕܟܡܐ ܘܩܐ ܥܪܒܝܐ ܘܩܐ ܕܝܢ ܥܒܕܝ ܕܘܟܐ. ܐܗܐ ܝܠܗ ܡܥܢܝܐ ܕAssyrian plight. ܕܝܘܚ ܡܚܒܘܚܐ ܓܘ ܕܘܢܝܐ. ܗܩܘܝܬܐ. ܠܐ ܝܘܚ ܒܛܠܒܐ ܚܕ ܡܢܕܝ ܕܠܐ ܝܠܗ ܕܝܢ. ܚܣ ܠܝ، ܐܗܐ ܡܢܕܝ ܠܐ ܝܘܚ ܥܒܝܕܘ. ܗܘ ܡܢܕܝ ܕܝܠܗ ܕܝܢ. ܐܝܬ ܐܢܝ ܡܘ ܒܬܚܡܢܝ ܒܣ ܐܢܝ ܕܐܟܝ ܒܥܝ ܗܡܫܐ ܥܪܩܝ ܡܢ ܫܪܪܐ. ܗܝ ܟܐܦܐ ܝܠܗ. ܥܪܒܝܐ ܟܬܢܝ طب مرض. ܡܪܥܝ. ܦܩܝ. ܐܝܢܐ ܐܢܐ ܐܝܟ ܐܬܘܪܝܐ ܘܠܝܬܝ ܝܠܗ. ܐܢܐ ܠܝܬ ܠܝ ܚܕ ܒܨܘܪܘܬܐ ܡܢ ܘܝܙܡܢ، ܝܐ ܗܪܙܠ، ܝܐ ܦܡܝܠܐ ܕܪܘܬܫܝܠܕ، ܪܘܬܫܝܠܕ ܩܕ ܡܘ ܗܘܝܪ ܠܗܘܢ، ܕܐܟܝ ܗܘܝܪ ܠܗܘܢ ܚܪܬܐ ܬܓܪ ܠܗܘܢ ܩܕ ܗܝܪܝ ܩܐ ܘܝܙܡܢ ܘܩܐ ܬܚܡܢܬܐ ܕܗܪܙܠ. ܐܚܢܢ ܠܝܬ ܠܢ ܒܨܘܪܘܬܐ ܡܢܗ. ܝܠܗ ܒܡܪܡܬܐ ܕܚܒܪ̈ܢܢ. ܝܥܢܝ ܠܐ voice، ܡܪܡܬܐ ܕܩܠܢ. ܝܥܢܝ ܨܪܚܚ ܘܟܪܟܪܚ، ܠܐ. ܚܒܪ̈ܢܢ ܗܘܝ ܝܩܘܪ̈ܐ، ܪܡܐ ܗܘܝ. ܩܒܠܝ ܠܢ. ܩܢܚ ܠܗܘܢ. Convince ܥܒܕܚ ܠܗܘܢ. ܓܒܢ. ܠܒܝ ܫܩܠܚ ܠܗ. ܬܚܡܢܬܝ ܫܩܠܚ ܠܗ. ܐܢ ܝܠܗ مسألة interest ܝܠܗ، ܡܘ ܝܠܗ interest ܐܚܢܢ Assyria ܗܘܝ ܠܢ ܙܐ، ܡܘ ܒܥܝ ܡܢܢ؟ ܢܘܝܛܐ ܒܥܝ ܒܝܗܒܚ ܠܗ. ܬܓܪܘܬܐ ܒܥܝ، bases ܒܥܝ ܒܝܗܒܚ ܠܗ. للأبد. ܕܗܘܚ allies ܡܢܗ ܒܗܘܚ. Why not? ܓܪܓ ܕܐܗܐ ܡܢܕܝ ܐܚܢܢ ܐܫܘܪܝܐ ܝܕܥܚ ܠܗ ܩܕ ܐܗܐ ܡܢܕܝ ܝܠܗ ܩܘܢܕܝܢܘܣܝܐ، ܐܢ ܫܒܩܚ ܠܗܘܢ ܗܕܟܐ. ܐܢܝ ܒܢܝ̈ ܐܘܡܬܝ، ܟܠ ܡܢܕܝ ܕܚܙܝ ܒܘܬ Assyrian، ܚܕ ܗܡܙܡ ܒܘܬ Assyrian، ܟܠܗ ܐܢܝ ܥܪܒܝܐ ܬܪܓܘܡܐ ܝܢܐ، ܦܪ̈ܣܝܐ، intelligence ܬܘܪܟܝܐ، ܟܠܗ ܡܫܡܘܥܐ ܝܢܐ. ܘܐܚܢܢ ܒܥܝ ܫܡܥܝ. ܠܐ ܐܚܟܝ ܕܝ ܚܒܪ̈ܢܐ ܐܚܪ̈ܢܐ. ܒܝܕܥܝܐ ܝܢܐ ܩܕ ܐܗܐ Assyrian ܐܕܝܐ ܝܠܗ، ܠܐ ܝܠܗ ܩܡܬܐ ܕܝܗܘܐ ܓܘ ܡܕܢܚܐ، ܣܒܒ ܗܠ ܦܘܡܗ ܦܬܚ ܗܘܐ ܠܗ ܡܚܝ ܗܘܐ ܠܗ ܣܝܦܐ ܒܩܕܠܗ ܝܐ ܚܢܓܪ ܝܐ ܩܕܡܬܐ، ܦܠܛ ܡܢ ܒܝܬܗ ܡܚܝ ܗܘܐ ܠܗ ܟܠܗ ܓܘ ܪܫܗ، ܓܘܪܝ ܓܘ ܒܝܬܗ ܦܪܡܝ ܠܗ. ܐܕܝܐ ܠܝܬ. ܐܬܘܪܝܐ ܚܐܪܐ ܝܠܗ. ܚܐܪܐ ܝܠܗ، ܐܝܢܐ ܐܬܪܗ ܠܐ ܝܠܗ ܫܩܝܠܗ. ܐܝܢܐ ܐܝ ܚܐܪܘܬܗ، ܐܕܝܐ ܓܪܓ ܕܐܬܘܪܝܐ ܝܠܗ، ܕܝܢ ܝܠܗ ܩܕ ܐܚܢܢ، ܐܘܦ ܐܫܘܪ ܩܝܡܐ. Assyria، ܐܬܘܪ. Land of Ashur، ܕܝܪܐ. ܐܪܥܐ ܕܝܪܐ ܠܡܪܗ. ܟܡܐ ܕܡܬܚܐ ܗܘܐ ܝܪܝܟܐ. ܟܡܐ ܕܥܕܢܐ ܝܪܟܐ. ܕܐܝ ܝܠܗ ܒܚܙܝܐ ܝܢܐ ܐܢܐ ܐܬܘܪܝܐ ܠܐ ܡܢܫܐ. ܐܝܬܢ ܡܢܝܗܝ ܥܝܢܝܗܝ ܟܐ ܨܝܡܝ ܠܗ، ܐܢ ܒܩܪܬ ܠܗܘܢ، ܐܢ ܬܢܝ ܠܘܟ ܡܘ ܝܘܬ ܬܢܝ Assyrian، ܬܢܝ ܐܚܢܢ ܚܫܝܒܐ ܝܘܚ Assyrian ܦܪܝܩܐ ܝܢܐ. ܣܒܒ ܐܢܝ ܗܕܟܐ ܡܘܠܦܐ ܝܢܐ ܒܢܝ̈ ܐܘܡܬܝ ܩܐ ܝܠܕܝ̈ܗܝ. ܘܪܒܐ ܬܫܥܝܬܢܝ̈ܐ ܟܬܝܒܐ ܝܢܐ ܒܢܝ̈ ܐܘܡܬܝ، ܗܕܐ ܡܢܕܝܢ̈ܐ ܕܪܩܘܒܠ ܕܝܢ ܘfake، ܘܠܝܬ ܠܗܘܢ، ܠܐ ܝܢܐ authentic. ܝܥܢܝ ܠܝܬ ܠܗܘܢ ܚܕ ܓܪܐ. ܩܕ ܐܬܘܪܝܐ ignore ܥܒܕ ܠܗܘܢ. Focus ܥܒܕ ܠܕܐܗܐ ܐܘܪܚܗ، ܠܕܐܗܐ ܡܝܙܠܬܗ، ܢܝܫܗ، ܝܠܗ Assyria، ܐܫܘܪ. ܕܐܗܐ ܡܢܕܝ ܐܚܢܢ ܡܟܪܘܒܐ ܝܘܚ ܣܦܪ، ܡܩܘܝܐ ܝܘܚ ܒܢܝ̈ ܐܘܡܬܝ. ܫܦܩܝ. ܥܪܒܝܘܬܐ ܫܦܩܐ. ܟܘܪܕܝܐ ܫܦܩܝ. ܐܢ ܠܐ ܒܥܝ ܩܒܠܝ حقيقة ܘܫܪܪܐ، ܝܥܢܝ ܩܐ ܓܢܝܗܝ ܒܥܝ ܠܗ ܟܠ ܡܢܕܝ، ܐܝܢܐ ܩܐ ܕܝܢ ܠܐ. ܝܥܢܝ ܒܘܫ ܦܝܠܐ ܡܢܗ. ܒܡܘܕܝ؟ ܚܙܝܡܘܢ ܦܨܠܗ. ܚܙܝܡܘܢ ܠܒܫܬܗ. ܚܙܝܡܘܢ ܫܚܬܢܘܬܗ. ܚܙܝܡܘܢ ܒܝܫܘܝܬܗ. ܐܢܝ ܒܘܫ ܦܝܠܐ ܡܢ ܐܬܘܪܝܐ؟ ܝܐ ܒܘܫ ܦܝܠܐ ܡܢ ܝܗܘܕܝܐ؟ No way. ܒܣ ܐܬܘܪ ܒܩܪܝܐ ܝܠܗ ܐܫܘܪ. ܩܪܝܘܟܘܢ ܝܠܗ ܕܐܬܝܬܘܢ. ܠܗܕܟܐ ܡܝܙܠܬܐ، ܠܗܕܟܐ movement ܕܐܚܢܢ ܐܝܬܠܢ، ܗܕܟܐ ܓܘܫܬܐ. ܚܕ ܚܕ ܡܢ ܫܘܪ ܡܐ ܚܠܝ ܝܐ ܣܝܕܝ ܩܘܕܡܐ ܒܠܟܐ ܝܥܢܝ ܗܘܝ ܫܢܘܟ ܝܪܝܟܐ ܒܠܟܐ ܕܡܝܬ، ܩܡܘ ܝܠܗ ܐܫܘܪ؟ ܗܠ ܠܐ ܒܥܝܢ ܗܕܟܐ ܐܢܫܐ ܒܢܝ̈ ܐܘܡܬܝ ܟܬܒܝ ܩܬܝ، ܘܗܠ ܠܐ ܒܥܝܢ ܫܡܥܢ ܚܒܪ̈ܢܐ ܡܢ ܗܕܟܐ ܐܢܫܐ. ܟܘܦܘܬܐ ܒܨܠܝܐ ܝܠܗ ܠܕܐܗܐ ܕܪܓܐ. ܝܥܢܝ ܡܢ ܕܐܢܝ ܝܢܐ ܕܡܝܟܐ ܝܢܐ ܒܚܕ accident ܩܕ Assyria ܩܝܡܐ ܒܚܫܒܐ ܝܢܐ. ܠܐ ܩܝܡܐ ܒܚܕ accident. ܓܪܬܢ ܐܗܐ ܡܓܘܓܬ ܠܗ. ܐܗܐ locomotive، ܐܗܐ موتور ܡܓܘܓܬ ܠܗ ܩܐ ܢܝܢܘܐ. ܐܡܪܐ ܝܠܗ ܣܗܕܐ ܕܗܙܪ ܝܠܗ ܕܗܘܐ ܣܗܕܐ ܕܐܡܪܐ ܝܠܗ ܓܘ ܢܝܢܘܐ ܒܨܠܢ، ܥܠ ܩܒܪܐ ܕܝܡܝ ܚܕ ܨܠܘܬܐ ܒܨܠܢ، ܘܒܕܘܟܢ ܚܝ̈ܐ ܡܢ ܦܓܪܝ ܕܡܝ. ܘܚܪܬܐ ܐܢ ܡܝܬ ܠܗ ܣܗܕܐ ܐܡܪܐ ܝܠܗ ܩܐ ܢܫܪܐ، ܠܒܠܬ ܠܝ ܠܙܘܠܝܐ ܘܪܦܬ ܠܝ ܬܡܐ ܠܩܝܐ. ܝܥܢܝ ܟܬܒܝܗ ܝܠܗ ܡܝܡܐ. ܐܫܘܪܝܐ ܕܒܝܚܐ ܕܢܘܫܐ. ܟܠ ܚܕ ܐܬܘܪܝܐ ܡܢܕܝ ܒܝܕܥܝܐ ܝܠܗ ܡܥܢܝܐ ܕܐܢܝ ܚܒܪ̈ܢܐ. ܟܡܐ ܝܩܘܪܐ ܝܢܐ، ܟܡܐ ܚܝܠܢܐ ܝܢܐ، ܟܡܐ ܡܠܝܐ ܝܢܐ، ܟܡܐ ܫܘܦܪܐ ܐܝܬ ܓܘܝܗܝ. ܒܠܒܘܨܐ ܝܢܐ، ܡܪܝܐ ܐܠܗܐ ܦܨܚܐ ܝܠܗ ܒܝܗ. ܣܒܒ ܐܝܬܢ ܓܘܗ ܫܪܪܐ، ܐܝܬܢ truth، ܐܝܬܢ ܗܝܡܢܘܬܐ. ܠܝܬܢ mistrust، ܐܝܬܢ ܗܝܡܢܘܬܐ. ܥܡ ܐܫܘܪܝܐ ܗܕܟܐ ܚܘܟܡܐ ܩܕ ܝܬܝܒܐ ܝܢܐ ܠܐܪܥܬܐ ܐܒܗܬܗ، ܐܢܐ ܓܠܘܓܐ، ܐܢܐ ܒܦܪܡܐ، ܟܪܘܕ ܡܘܚܐ، ܡܚܒܢ ܓܢܗ، selfish، ܐܢܐ ܡܪܝܐ ܐܠܗܐ ܠܐ ܝܠܗ ܡܢܗ. ܐܢܐ ܦܠܚܐ ܝܢܐ ܡܢ ܐܝܕܐ ܕܣܛܢܐ. ܐܚܢܢ ܝܘܚ ܡܢ ܐܠܗܐ. ܘܒܬ ܓܠܒܚ. ܘܒܬ ܗܘܐ ܠܢ ܐܬܪܐ. ܡܢܕܪܫ ܐܫܘܪ. Land of Ashur. ܐܡܬܝ ܠܐ ܡܪܝ ܐܚܪܢܐ ܒܣ، ܐܢܝ ܩܕ ܐܕܡܝܬ ܥܒܕܝ ܚܠܛܐ ܠܐ ܗܘܝܐ. ܐܕܡܝܬ ܓܪܓ ܥܒܕܝ ܚܠܛܐ by force. ܐܢܐ ܝܢܐ ܗܡܙܡܝܬ̈ܐ ܪܓܘܓܢ ܝܠܗ ܣܝܠܬܐ ܩܕ ܐܢܝ ܝܢܐ ܓܦܢܝܐ ܝܢܐ ܐܚܪ̈ܢܐ ܕܝܢܐ ܗܡܙܡܢ. ܚܕ option ܐܚܪܬܐ ܠܝܬ. ܩܐ ܓܢܒܐ ܕܒܝܬܐ ܕܝܘܟ ܓܪܓ force ܦܝܫܐ ܡܘܦܠܚܬܐ ܙܐ. ܐܢ ܠܐ ܫܠܡܝ ܘܡܘܕܘܝ ܒܚܠܛܐ ܘܕܥܪܝ، ܐܟܠܐ ܥܒܕܝ ܣܦܩܝ ܚܫܐ ܕܘܟܢ̈ܐ ܕܐܬܘܪ̈ܝܐ. ܩܕ ܐܬܘܪܝܐ ܕܥܪ ܘܗܘܐ ܠܗ ܩܢܘܢܐܝܬ ܐܩܠܝܡܐ ܕܓܢܗ، fine. ܫܪܚ. ܐܢ ܠܐ، ܗܝ ܒܚܝܠܐ ܦܝܫܐ ܥܒܕܬܐ. ܚܝܠܐ ܚܙܝܬܘܢ. ܠܐ ܙܕܥܝܡܘܢ. ܩܘܪܒܢܘܟܘܢ ܪܓܘܟܘܢ ܝܠܗ ܣܝܠܕܐ ܘܗܠ ܚܘܪܙܐ ܒܬ ܗܘܐ ܠܗ ܫܘܩܢܘܟ ܫܠܡܐ ܘܦܘܫܘܢ ܒܫܝܢܐ.